नमस्कार सांग मैंने आपण मानु समस्त को मो स्टोरी चैनल स्वागत। चलतु कहानी शुणा मितर मित कहानी भाग 21 पूर्व भाग जदि शुणी ना जल्दी जल्दी शुणी नियंतु। कहानी शुणी सारी सब्सक्राइब करिया केबे भूलिबेनी सांग माने। कहानी रे बहुत मजा मस्ती अच्छी आरंभ शेष जाए शुणु। अमृत कथा शुणी संजू हाथ छिंचाड़ी कहले मते कौन बुझाऊचु तो स्त्री को बुझा रे। अभिप्सा कहला मते कहीं कहबे मु कौन भूल करिछि कि। संजू कहले अरे वाह कई दिन भितरे बहु पणिया भी देखई देलु ना। अमृत चिड़ी जाई कहले बास बहुत हो गला तुम मानक झगड़ा। यह कही अमृत मुंड को धरी डाइनिंग चेयर उपरे बसीगले। एही समय घरर कलिंग बेल बाजी उठिबारु संजू जाई कबाट खोलिले। घर भितर को पशि आसिले अर्पिता एवं सोमेश। अर्पिता कोଳରେ थिला रोमी। सोमेश ड्राइवर हाथरू दुईटी बैग नहीं ड्राइवर को कहले जा गाड़ी रे बसी था। ड्राइवर जीवा परे सोमेश एवं अर्पिता भीतर को आसु आसु पुणी कलिंग बेल बाजिबारु संजू डोर खोलीदेले एवं भीतर को आसिले राजेंद्र बाबू। सोमेश डाइनिंग रूम रे बैग दुईटी थोईदेले। अभिप्सा चांद कही कुंढेई पकेला अर्पिता को एवं रोमी को नेउ नेउ। अर्पिता कहला नाइलो चांद तोर अवस्था भल नहीं तू कौन धरिबु कुआडू कौन बाजी जीव जे। अमृत सोमेश को नमस्कार करी चुपचाप बसीगले। मुहरे चिंता बारी हो जाउथा स्पष्ट। सोमेश पचारे कौन है। अमित किछि कहिबाकू जाऊ जाऊ राजेंद्र बाबू को ऊपर नजर पड़ जिबारु उठी जाई कहला बापा कौन हेइछि केजाणी माँ आउ अभिप्सा भितरे दुही झगड़ा करुछंती मो मुंड किछि काम करुनी। अर्पिता झगड़ा कथा सुनी अभिप्सा को धरी नहीं कहला आज जाए माछी को मो कहूनथिया मो चांद झगड़ा करुछि मोर काई विश्वास जमा हेउनी। कौन हेइचिलो चांद माउसी तते एते भल पाती पुणी झगड़ा कौन पाई। अभिप्सा कहला बुझिलु चांद सासू सब बड़े सासू लो सासू केबे माँ होई परिबे नहीं। संजू कहले हाँ माँ। अर्पिता ठीक कथा बोहू केबे झियो होई परिबो नहीं। अमृत कांदी पकाई कहले प्लीज माँ प्लीज। अभिप्सा चुप रुह टिके तुम दुहींक भितर मु पागल होई जिबि जे बापा प्लीज टिके बुझा मानंगु। अमित को एमिति देखी संजू एवं अभिप्सा दुहे एका सांगरे कहले एप्रिल फूल। अमृत आश्चर्य होई मुंड टेकी चाहिए जेतेबेले संजू कहले आज एप्रिल 1 तारिख ना सबुबले तू आमको बोका बनाऊ आज आमे माँ झील नाटक करी तते एप्रिल फूल बनई देलु केमिति लागिला कह। अमृत अभिप्सा मुह को चाहिए जेतेबेले अभिप्सा कान धरी कहला सरी मजाक टा केमिति अधिका होईगला बोधे आउ। अमृत संजू को अंटा पाखरू कुंढाई पकाई कई कई कांदी कहले प्लीज माँ एमिति मजाक आउ केबे करिवो नहीं मो प्राण चली जिवो। समस्ते ठो ठो होई हसिले। संजू अमृत लुह पोछि गेल करी पकाइले। सोमेश अमृत को पिठी रे हाथ पकई कहले रिलाक्स अमृत। अमृत हसी दे कहले ओ सॉरी भाई आपण एते दूररू आसीछंती अथच आमे एमिति परिस्थिति रे। अभिप्सा कान धरी आंठे पड़ी कहला सॉरी मते क्षमा कर। अमृत अभिप्सा को उठाई कहले अरे अरे एमिति आंठे बस नहीं जाओ अर्पिता को नहीं रूम को। यह परे अमृत सोमेश एवं अर्पिता को बसाइले। संजू दुहींक पई ठंडा आनिले। रोमी को डाइनिंग टेबुल मझिरे बसाई समस्ते चेयर बसिले। रोमी समस्त को चाही मुंडरे हाथ पिटु थाए। अर्पिता कहला ओहो मो धनर मुंडटा खराब हो गला ना। रोमी मुंड टुंगारी हाँ कहला। अभिप्सा छोट कप्रे अल्प टिके ठंडा ढालू ढालू कहला ओ होलो सतरे मो धन मुंड खराब हो गला ना। संजू किछि बुझी न पारी पचारे। अर्पिता कहला माउसी ता बाबा शिखैचंती मुंडटा खराब हो गला सेतेबेले से मुंडरे हाथ बढ़ाए। आओ हो समस्ते एक कथा सुनी हसिले। सा संजू को चाही कहला सॉरी माँ नाटक भितरे अनेक कथा कहीदेली आपनकु। संजू कहले छाड़ म तो ज्वाई आसीछि ज्वाई चर्चा कर आग। अर्पिता कहला चांद तो पाई साद आनिछि रह मु आने तते खुआई देबी लो। अर्पिता संजूक सह जाई साद सबुथिरु काढ़ी आनिला। एही समय कलिंग बेल पुणी बाजिबारु संजू कहले चुटकी आसीथिबो जाइतिला तो कौन खाता किनिबाकू। चुटकी भीतर को आसी सोमेश एवं अर्पिता को प्रणाम जणाइला एवं रोमी को कोड़े नहीं कहला अरे अरे आम ज्वाई बाबू आस आस। यह कही बैग थोई हाथ धोई होई रोमी को काखेई नहीं गला। अभिप्सा कहला चुटकी आस साद खाइब। चुटकी कहला नहीं भाउज तुमे खाओ मु पुओ को नहीं छात उपर टिके बुलेई आने।
चुटकी पुओ को नहीं जिबा परे अर्पिता सबुथुरु टिके टिके करी अभिप्सा को खुआई देला। संजू सोमेश अमृत आउ राजेंद्र बाबू पाई फ्रिजु मिठा एवं अर्पिता आनीथिबा सादरु सबु प्रकार गोटे गोटे आनी थोई देई चुटकी को डाकिले, ए चुटकी तो पाई कौन थुआ होईछि नहीं जा, आउ पुओ पाई बिस्कुट नहीं जा। चुटकी जवाब देला, हाँ मौसी जाऊछि। अमृत राजेंद्र बाबू को चाही पचारला, बापा तुमे भी ए नाटक रे सामिल थिलो बोधे। राजेंद्र बाबू हसी देई कहले, अरे ए नाटकर प्रस्तुति सप्ताह पूर्व होईछि रे। सासू बहु दिहे खूब रिहर्सल भी करिसेंती, आउ नाटकर सूत्रधार मु। अमृत हसी देई कहले, बाह समस्ते मिसी जाइछ, मु एका भकुआ। एमिति समस्ते मिसी भल मंद कथा हेई सारी अर्पिता कहला, चांद मु आसुछि एबे, तू तो जानू मो परिस्थिति केते कष्टरे रोसेई सारी आसीछि, जहा जेमिति अल्प किछि निजे कली, आउ किणी काणी किछि आनिली, निजर जत्न नेबुलो। अभिप्सा अर्पिता को कोळेई नेई कहला, जालो चांद भलरे रह, मोर तो पाई सबुबेले चिंता, बेले बेले इच्छा हुए तू घर छाड़ी दे। पुणी भावे सोमेश भाई कौन भाबी चुपचाप सबू सहुचंती के जानी, तेणु स्वामी सह तोर पादरे पाद मिसाई चलिबा उचित। सा सोमेश आड़कू चाही कहला, भाई क्षमा करिवे, किंतु सतरे मु आज जाए बुझी पारुनी जे एते कष्ट पाइबा परे आपण कौन पाई से घरे रहउचंती। आपण रोजगार करूछंती, चाहिले भी अन्यत्र रही परिबे, किंतु एते अशांति भितरे सेठी रहिबार कारण कौन? सोमेश हसी देई कहले, अभिप्सा किछि भी कारण नाही, किंतु मु भावे मो द्वारा जेमिति किछि भूल न हो। मु थरे घर छाड़िकी जाइथिली, तेणु आउ थरे छाड़ी गले भी किछि असुविधा नाही, हेले ए बयसरे मो बापांकु तांको एकमात्र पुओ ठारू अलगा करिबार दंड मु काहींकी देबी। अभिप्सा प्रभु श्री रामचंद्र राजपुत्र होई बापांको सत्य रक्षा पाई बिना अपराधे 14 वर्ष खरा वर्षा शीत काकर सही वनवास जाइथिले। ना पिंधिया पाई थिला, ना खाइबा पाई राजकीय खाद्य। एठी राजा दशरथंकर मध्य किछि भूल नथिला, सबु भूल थिला माँ कैकेयींकर। कैकेयींक कुमंत्रण रे राजा दशरथ फसी जाइथिले केवल स्त्री प्रेम पाई। ठीक सेमिति अवस्था मो बापांकर। मो बापा मोते भल पांती नहीं कहिबा भूल, मो बापा मते भल पांती, किंतु सान बोर कुशिक्षा और बापांक स्त्री प्रेम बापांकु मो ठारू दूरेई देइछि। से भूल करुछंती, समय तांकु दंड देव, तेणु मु नीरवता अवलंबन करुछि। मो मुंड उपरे तो छात अछि, खाइबा पाई खाद्य भी अछि, आउ पिंधिया पाई वस्त्र अछि, तेबे मु काहींकी धैर्यहरा हेबी? हाँ एइटा सत, अर्पिता कष्ट पाउछि, किंतु ताकू पचार, से भी घर छाड़ी जिबाकू राजी होउनी। अभिप्सा मने रख, आजी आमे जदि भूल करिबा, काली मो पुओ भी भूल करिबो। मु जदि घर छाड़ीबी, तेबे सबुदिन पाई घर छाड़ी देबी। मला जाए बापा माँ को मुह चाहिबी नहीं, किंतु अर्पिता जिबाकू राजी होउनी। तापरे आउ गोटे कथा भी मन को आसे, मु जेतेबेले छोट थिली मोर टिके भूल हेले बापा मते बाड़ी धरी शासन करती, आउ सेतेबेले बापांकु देवता भाभी सही जाउथुली। आउ आजी मु बड़ हेई जाइछि, आउ मो बापा बिना अपराधरे मते दंड देउछंती, किंतु मोर दोष न थाई मु सही जाउछि, कारण आजी भी मो बापा मो हृदय देवतांक आसन रे अछंती। कुह केमिति से देवतांकु मु असहाय करी देबी, केमिति तांक हाथ छाड़ी देबी? बेले बेले तो इच्छा हुए सबु किछि छाड़ी देबाकू, पुणी भावे से बापा पिलादिने मोर केते अळी अझट सहिचंती, आजी मोर ऋण सुझिबा बेलरे मु काहींकी सहिबी नाही। अभिप्सा बापा माँ को ऋण तो 7 जन्म तपस्या कले भी सुझी हेबनी, काहींकी ना से आम पाई किछि न कले भी आमको जन्म देई ए दुनिया देखैछंती, सेतिकी ही बहुत बड़ कथा। हो छाड़, आमे आसुछु एबे, समय कहबो आमे आउ केते दिन सही परिबु ना किछि विराट निष्पत्ति नेबु। हो आसुछु एबे। अर्पिता भी अभिप्सा को कोळेई नेई कहला, देहर जत्न नेबु, आसुछु एबे लो। अर्पिता एवं सोमेश विदाय नेले। अमृत अभिप्सा को एवं संजू को चाही कहले, सतरे सोमेश भाई केते भलो ना, किंतु तांका बापा कौन पाई एमिति के जानी। सोमेश भाई का स्थान रे मु थिले तो पागल होई सारंतिणी। संजू कहले, हाँ बिचारी अर्पिता भी भारी कष्ट पाउछि, के जानी भगवान कौन लेखिचंती तांका भाग्य रे। अभिप्सा कहला, जानिछ बोऊ, चांद एते कष्ट रे अछि, किंतु तांका घरे केही भी जानती नहीं।
ସମସ୍ତେ ଭାବନ୍ତି ସେ ବହୁତ ସୁଖରେ ଅଛି, ବହୁତ ଆରାମରେ ଅଛି। ଭାରି କଷ୍ଟ ଲାଗୁଛି ଚାନ୍ଦ ପାଇଁ। ଅମୃତ ଅଭିପ୍ସାକୁ ଧରି ନେଇ ଚେୟାର ଉପରେ ବସାଇ କହିଲେ, ପ୍ଲିଜ୍ ତୁମେ ଏତେ ଷ୍ଟ୍ରେସ୍ ନିଅ ନାହିଁ, ଯାଇ ଆରାମ କର। ସଞ୍ଜୁ କହିଲେ, ହଁ ଯାଇ ରେଷ୍ଟ କର, ତୋ ପାଦ ଗୁଡ଼ାକ ଫୁଲି ଯାଇଛି। ତୁ ଯା, ମୁଁ ତେଲ ଫୁଟାଇ ଟିକେ ମାଲିସ କରିଦିଏ, ଆରାମ ଲାଗିବ। ଆରେ ଅମୃତ, ସମୁଦ୍ରଣୀ କାଲି କେତେବେଳେ ଆସିବେ ବୁଝିଲୁ କି ନାହିଁ? ସିଏ ଆସିଲେ ବୋହୂ ଦାୟିତ୍ୱ ଟିକେ ଅଧିକା ନେବେ। ଅମୃତ କହିଲେ, ହଉ ବୋଉ, ମୁଁ ଫୋନ୍ କରିଦେବି, ତୁ ବ୍ୟସ୍ତ ହୋନା ଲୋ। ଅର୍ପିତା ଏବଂ ସୋମେଶ ଘରକୁ ଫେରିବା ବାଟରେ କଟକରେ ଏକ ହୋଟେଲକୁ ଗଲେ ଘର ପାଇଁ କିଛି ମିଠା କିଣିବାକୁ। ରୋମି ଫ୍ରୁଟି ଦେଖି ପାଟି କଲା, ଅପି ଫ୍ରୁଟି ପିଇ। ସୋମେଶ ଫ୍ରୁଟି ଗୋଟିଏ କିଣି ଅର୍ପିତାକୁ ଧରେଇ ଦେଇ ମିଠା କିଣୁଥାନ୍ତି। ହଠାତ୍ ପଛଆଡ଼ୁ ଜଣେ ଝିଅ ଆସି ପଚାରିଲା, ଆରେ ଅର୍ପିତା, ତୁ ଏଠି? ମୋତେ ଚିହ୍ନି ପାରୁଛୁ ନା ନାହିଁ ଭୁଲି ଗଲୁଣି? ଅର୍ପିତା ବୁଲି ପଡ଼ି ଚାହିଁଲା। ଧୋ ଧୋ ଚିହ୍ନା ହୋଇ କହିଲା, ମୁନୁ କିରେ? ଆରେ ତୋତେ ତ ଜମା ଚିହ୍ନି ହେଉନି, କେତେ ମୋଟି ହୋଇଗଲୁଣି ତୁ। ମୁନୁ ହସି ଦେଇ କହିଲା, ହଁ ପରା, ବହୁତ ମୋଟା ହୋଇଯାଇଛି, କିନ୍ତୁ ତୁ ତ ଯେମିତି ସୁନ୍ଦରୀ ଥିଲୁ ସେମିତି ଅଛୁ, ଖାଲି ଗୋରା ହୋଇଯାଇଛୁ ଯାହା। ଆଉ ଇଏ ପୁଅ ନା? ସୋମେଶ ଭାଇ କୁଆଡ଼େ ଗଲେ? ପୁଅ ନାଁ କ'ଣ ଦେଇଛୁ? ପୁଅ ପୁରା ସୋମେଶ ଭାଇଙ୍କ ଭଳି ହେଇଛି ନା? ଆଉ ଅମୃତ ଖବର କ'ଣ? ସେଇ ମୋ ବାହାଘରକୁ ଆସିଥିଲେ ଯେ, ସେତିକି, ଆଉ ଦେଖା ନାହିଁ। ତୋର ତ ନିଶ୍ଚୟ କଣ୍ଟାକ୍ଟ ଥିବ। ଅର୍ପିତା ଅଳ୍ପ ହସି ଦେଇ କହିଲା, ବୁଝିଲୁ ନା, ତୋର ସେଇ ଡଗଡଗି ଗୁଣ ଗଲା ନାହିଁ ଆଜି ଯାଏଁ। ଟିକେ ବ୍ରେକ୍ ମାରି ପ୍ରଶ୍ନ ପଚାରେ, ଏକାଥରେ ଏତେ ଗୁଡ଼ାଏ ପ୍ରଶ୍ନ। ମୁନୁ ହସି ଦେଇ କହିଲା, ବୟସ ସିନା ବଢ଼ିଯିବ, ଗୁଣ କ'ଣ ବଦଳିବ? ହଉ ଏଥର ତୁ ଉତ୍ତର ଦେ ଲୋ। ଏତେ ଦିନ ପରେ କଲେଜ ଏକମାତ୍ର ସାଙ୍ଗ ମୁନୁକୁ ଦେଖି ଅର୍ପିତା ଖୁସି ହୋଇଯାଇ କହିଲା, ଆରେ ଏମିତି ରାସ୍ତାରେ ଛିଡ଼ା ହୋଇ କଥା ହେବୁ ନା କ'ଣ? ଚାଲ ହୋଟେଲକୁ, ଇଏ ଅଛନ୍ତି, ଦେଖା କରିବୁ, ଆଉ ଟିକେ ଥଣ୍ଡା ପିଇବା। କେତେ ବର୍ଷ ପରେ ତୋ ସହ ଦେଖା ହେଇଛି, ଭାରି ଖୁସି ଲାଗୁଛି ଲୋ। ଆଉ ଭାଇନା କୋଉଠି? ମୁନୁ କହିଲା, ଆରେ ସେ ତାଙ୍କ ଅଫିସରେ। ମୁଁ ସ୍କୁଟି ନେଇ ଆସିଥିଲି ପରିବା କିଣିବାକୁ, ତତେ ଦେଖି ଅଟକିଗଲି। ଅର୍ପିତା? ମୁନୁ ହାତ ଧରି ନେଇ ଭିତରକୁ ନେଇ ସୋମେଶକୁ କହିଲା, ଦେଖିଲ କିଏ? ମୁନୁ ନମସ୍କାର ପକେଇ କହିଲା, ସୋମେଶ ଭାଇ ନମସ୍କାର, ଚିହ୍ନି ପାରିଲେ ନା ନାହିଁ? ସୋମେଶ ପ୍ରତି ନମସ୍କାର ଜଣାଇ କହିଲେ, ମୁନୁ ନା? ହଉ ବସ, କଥା ହେବା। ଏହାପରେ ସୋମେଶ 4ଟି ପାମ୍ପୁଡ଼ି ଚାଟ୍ ମଗାଇ ଡ୍ରାଇଭର ହାତରେ ମିଠା ବ୍ୟାଗ୍ ଗାଡ଼ିରେ ରଖିବାକୁ ଦେଇ କହିଲେ, ଥୋଇ ଦେଇ ଆସେ, ଚାଟ୍ ଖାଇବୁ। ଏହାପରେ ସୋମେଶ ଆଇସ୍କ୍ରିମ୍ ଅର୍ଡ଼ର କରି ଅର୍ପିତା ହାତରୁ ରୋମିକୁ କୋଳକୁ ନେଇ ମୁନୁକୁ ପଚାରିଲେ, ଆଉ କେମିତି ଅଛ? ଏଠି କଟକରେ କ'ଣ କରୁଛ? ମୁନୁ କହିଲା, ଭାଇ 2 ବର୍ଷ ହେବ ୟାଙ୍କ ଜବ୍ କଟକରେ, ତେଣୁ ଆମେ ସ୍ୱାମୀ ସ୍ତ୍ରୀ ଆଉ ଝିଅ 2ଟି ସହ ଶାଶୁ ମାଙ୍କୁ ନେଇ କଟକରେ ଅଛୁ। ସୋମେଶ କହିଲେ, ସବୁ ଭଲ ତ? ମୁନୁ ହସି ଦେଇ କହିଲା, ଆଜ୍ଞା ଭାଇ, ସବୁ ଭଲ। ରୋମି କେଁ କେଁ ହେବାରୁ ସୋମେଶ କହିଲେ, ହଉ 2 ସାଙ୍ଗ ଗପୁଥାଅ, ମୁଁ ପୁଅକୁ ବାହାରେ ବୁଲାଇ ଦିଏ। ସୋମେଶ ଯିବା ପରେ ମୁନୁ ପଚାରିଲା, ଆଉ କେମିତି ଅଛୁ କହ? ଅର୍ପିତା କହିଲା, ହଁ ଭଲ ଅଛି। ମୁନୁ ଧୀରେ କରି ପଚାରିଲା, ଅମୃତ? ଅର୍ପିତା କହିଲା, ହଁ ଅମୃତ ବି ଭଲ ଅଛି। ତୋର ମନେ ଅଛି ମୋ ଚାନ୍ଦ କଥା ନା? ମୁନୁ କହିଲା, ହଁ ହଁ, ସେ ଲଣ୍ଡନ ପଢ଼ିବା ଝିଅ ନା, ଯାହା ପାଇଁ ତୁ କ୍ୟାମ୍ପରେ କାନ୍ଦୁଥିଲୁ। ଅର୍ପିତା କହିଲା, ହଁ ଲୋ, ତୁ ଠିକ୍ ମନେ ରଖିଛୁ। ମୋ ଚାନ୍ଦ ଆଉ ଅମୃତ ଦୁହେଁ ପତି ପତ୍ନୀ। ଆଉ ଜାଣିଲେ ଖୁସି ହେବୁ, ମୁଁ ଏବେ ତାଙ୍କ ଘରୁ ଫେରୁଛି ମୋ ଚାନ୍ଦକୁ ସାଦ ଖୁଆଇ। ସେ ଆସନ୍ନ ପ୍ରସବ। ମୁନୁ କହିଲା, ଓ ରିଏଲି? କେମିତି କ'ଣ ସବୁ ହେଲା? ତୁ 2 ଜଣଙ୍କ ବାହାଘର ଠିକ୍ କଲୁ କି? ଅର୍ପିତା ହସି ଦେଇ କହିଲା, ନାଇଁ ରେ, ଦୁହିଁଙ୍କର ଲଭ୍ ମ୍ୟାରେଜ। ମୁଁ ଜାଣିବା ପୂର୍ବରୁ ଦୁହେଁ ପରସ୍ପରକୁ ଭଲ ପାଇ ସାରିଥିଲେ। ମୁଁ ବହୁତ ପରେ ଜାଣିଲି ସେ ଅନେକ କଥା, ଆଉ କେବେ ଦେଖା ହେଲେ କିମ୍ବା ଫୋନରେ କହିବି। ମୁନୁ କହିଲା, ହଁ, ଯାହା ହାଣ୍ଡିରେ ଯିଏ ଚାଉଳ ପକେଇଥାଏ। ହଉ ଛାଡ଼େ, ତୋ ନମ୍ବର ଦେଲୁ ଟିକେ। ଅର୍ପିତା ତା ନମ୍ବର ଦେବା ସହ ମୁନୁ ନମ୍ବର ରଖିଲା। ଦୁହେଁ ଖାଇ ପିଇ କିଛି ସମୟ କଟାଇ ମୁନୁ ବିଦାୟ ନେଲା ଏବଂ ଅର୍ପିତା ଘରକୁ ଫେରିଲା। ଅର୍ପିତା ଓ ସୋମେଶ ଘରକୁ ଫେରିବା ପରେ ଅର୍ପିତା ଆଣିଥିବା ଚାଟ୍ ବନେଇ ସୁରବାବୁ ଏବଂ ନିମିନାଙ୍କୁ ଦେଇ ଶାଢ଼ୀ ବଦଳେଇ ରୋମିକୁ ଛୋଟ ସାଇକେଲରେ ରୋଷେଇ ଘର ସମ୍ମୁଖରେ ବସାଇ ଅଟା ଚକୁଟୁଥାଏ। ସୋମେଶ ଅର୍ପିତାକୁ ଛାଡ଼ି କମ୍ପାନୀ ପଳେଇଲେ କାମ ଥିବାରୁ। ରୋମି ବି ଘରେ ଏକୁଟିଆ ବଢ଼ିବା ଅଭ୍ୟାସରେ ପଡ଼ି ଯାଇଥିଲା। ଯେତିକି ସମୟ ଚାଲୁଥିଲା ବୁଲୁଥିଲା ଅର୍ପିତା ପଛେ ପଛେ ବୁଲୁଥିଲା। ଆଉ ଅର୍ପିତା ଯେତେବେଳେ କାମରେ ଥାଏ ଛୋଟ ସାଇକେଲରେ ରୋମିକୁ ବସାଇ ଦେଇ କାମ କରେ। ଆଉ ରୋମି ବି ମାଆର ପରିସ୍ଥିତି ବୁଝିବା ପରି ସୁନା ପିଲାଙ୍କ ଭଳି ଅର୍ପିତା ନ କହିବା ଯାଏଁ ସେମିତି ଚୁପଚାପ ସାଇକେଲରେ ବସିଥାଏ। ଆଉ ଖାଇବାରେ ହଜାର ହଇରାଣ କରେ। ଅର୍ପିତା ଘଣ୍ଟା ଘଣ୍ଟା ଧରି ଛାତ ଉପରେ ଦୁଆରେ ବୁଲାଇ ଖୁଆଏ। ଏମିତି ବି
हुए रोमी खाइबा समय सोमेश बाइक धरी आसती आउ गाड़ी रे घेराए बुलाइले रोमी पाटी को गुंडे जाए पुणी घेराए बुलांती एमिति रातिरे भी करती। रोमीर खाइबा पई केवल सोमेशकर दिन को लिटरे पेट्रोल सरे से जहा हो छुआ को बड़ करिया पई बापा माँ दुई जन बहुत कष्ट करती। ता सबुदिन भली रोमी को छोट साइकेल बसाई अटा चकुटु थाए रोमी कौन पाई केजाणी भग भग होई बांती करदेला। अर्पितार आउ नजर न थाए रोमी को पिठी करी अटा चकुटु थाए। अर्पिता अटा हाथ होई थाए। निमिना कहले ए तो पुओ बांती कलाणी जा पोछ। सुरबाबू कहले निमी पोछि देउनु तू। निमिना कहले नाई नाई मते असना लगे। अर्पिता ट्याप रे हाथ धोई रोमी को पोछापोछि करी साइकेल पोछि रोमी को बसाई रुटी करिला। ताकू निमिना कथा बहुत आघात लागिला। मन को मन भाबिला एठी पड़िशा घर माँ माने नाती नातुणीकर केते कौन करुछंती अथच एमाने मो पुओ को अनाउ नाहंती टिके। निमिना भी बड़ अजब थिले। रोमी देह खराब थिले दिनक पई पचारंती नाही कि अनांती नाही किंतु पड़िशा घर काहार कौन हैला 10 थर पचारिबाकू पड़ांती। पड़िशा घर छुआ को डाकी गेल करती। अर्पिता को ए सबु भारी कष्ट भी हुए किंतु घर भितरे कांदी कांदी से रुहे। अर्पिता अटा चकटी सारी फ्रिज खोली कंसारे खोजिला किंतु किछि गोटे न पाई निमिना को पचारला सान बोऊ आज क्षीर वाला क्षीर देनी कि। अर्पिता रोमी पाई सबुदिन पैकेट क्षीर रखे आउ सकाळू अभिप्सा घर को जीव बोली निमिना को कहितिला क्षीर रखी देइथिबो टिके किंतु अर्पिता कहिबा परे भी निमिना क्षीर रखी नथिले। अर्पिता कथा सुनी निमिना कहले नाई बापा मना कले कहले क्षीर रखिले किए सिझेइब। निमिनाकर एई कथा सुनिबा मात्रे अर्पिता मुंड को पोक चढ़ीगला परी अर्पिता कहला बापा मना कले क्षीर रखी टिके सिझेई देइथिले कौनटा एमिति बिगड़ी जाइथांदा तुमर बापा को कौन देखागला नहीं छुआटा क्षीर पिउछि बोली मु पुणी आपनकू कहिकी जाइथिली ना नहीं। रोमी कौन पीब भाभी अर्पिता साहिर जन को फोन करी पचारला जहा सह तार टिके भल संपर्क थिला जहा सह से बेले बेले मनर कष्ट मनर जंत्रणा शेयर करि पारुथुला। अर्पिता पचारला अप्पा तुमर क्षीर दुहा सरलाणी कि 1/2 लिटर क्षीर मिलिबा आजी। से अर्पिता घर विषय अनेक किछि जानिथिले एवं एक कथा भी जानिथिले। निमिना गाई रखिथिले भी अर्पिता पुओ पाई बाहरु क्षीर किणुथुला तेणु से कहले नाई लो बेहेरा आसीबो आसु मु क्षीर पठेई देबी तो पाखकू। अर्पिता एहा परे तरकारी बने अभिप्सा को फोन करी अल्प कथा होई रोमी को खट उपरे बसाई मीनू को पाखकू फोन कला। एई 2 वर्ष भितरे अर्पितार घर सह टिके खापछड़ा संपर्क होई जाइथिला। अर्पिता निज दुख कष्ट केबे हेले मीनू लिजा किंबा राजा को कहि पारि नाही। सेमाने भी जेतिकी समय आसंती किछि किछि अनुमान करिले भी अर्पिता को पचारे अर्पिता कुहे नाई सबु किछि भल अछि आउ एई पारिवारिक जंजाल निज दुख कष्ट भितरे छंदी होई अर्पिता बाप घर को जीवा भी भूली जाइथिला किंतु घरे समस्ते भाबुथिले अर्पिता भलरे अछि बोली काहाकू पचारु नाही कहा भल मंद बुझु नाही किंतु अर्पिता सबुबले फोन करी लिजा ठारो सबु भल मंद सुविधा असुविधा बुझुतुला जेतिकी पारुथुला कर्तव्य करुथुला। अर्पिता मीनू और लिजा सह कथा होई फोन रखिला। पड़िशा घर झिया आसी क्षीर दे जिया परे अर्पिता क्षीर फुटाई ठंडा करबाकू रखी कांथ घंटा को चाहिला देखिला समय 9टा। अर्पिता रोमी को चट्टान रे सप पकाई बसाई खेलना किछि पकई कहला एठी बसिथिबु धन कुआडे जीवु नाही रे। एहा परे सुरबाबू एवं निमिना पई रुटी तरकारी सह मिठा नहीं देई आसिला। निमिना कहले क्षीर मागी के आनिलु। अर्पिता कहला ना किणी के आनिली। निमिना कहले ए घर तो पड़ुछि उठुछि तांका घरे बहु गाई गुहाल काम करुछंती तू कौन करुछु कि ना आमर धान बसा अछि ना बिल बाड़ी खाली रोसेई तो करुछु गाई काम मु एकुटिया करुछि। अर्पिता रोकठोक कहला जे करुछि करू मु गाई गोबर काम करि परिबि नाही मो छुआ गाई क्षीर पिउनी जे मोर एते चिंता। एति कहे अर्पिता रूम को आसी रोमी को पढ़ाइबाकू लागिला। निमिना सुरबाबूଙ୍କ आगरे कौन सबू सकेई हेउथिले अर्पितार फरक भी नथिला। रोमीर गुलुगुलिया स्वर रे राइम्स सह ए फॉर बी फॉर हेड आई सबू कहूथाए। अर्पिता सोमेश का गाड़ी हॉर्न सुनी रोमी को कहला बाबा आसिलेनी एतिकी थाउ रे। सोमेश आसिया परे मुहा हाथ धोई होई पचारले बापा सान बो खाइलेनी। अर्पिता हाँ कहला। सोमेश रोमी को कोल को नहीं पचारले
ମୋ ଗେଲୁ ଆଜି ପାଠ ପଢ଼ିଛି ନା? ରୋମି କହିଲା ଏ ଫର୍ ବି ଫର୍ ସବୁ ପଢ଼ି ଦେଇଛି। ସୋମେଶ କହିଲା ଆଚ୍ଛା ସବୁ ପଢ଼ି ଦେଇଛୁ ଧନ? ସୋମେଶ ରୋମି ସହ ଟିକେ ଖେଳି ପିଠିରେ ଘୋଡ଼ା କରି ଟିଭି ଅନ୍ କରିଲେ। ଅର୍ପିତା ପ୍ରଥମେ ରୋମିକୁ କ୍ଷୀର ଆଉ ଚୁଡ଼ା ଚୁନା ଖୁଆଇ ଖଟ ଉପରେ ବସେଇ ଦେଲା ଏବଂ ରୁଟି ତରକାରୀ ମିଠା ଆଣିଲା ଦୁହିଁଙ୍କ ପାଇଁ। ଦୁହେଁ ଖାଇସାରି ଶୋଇବାକୁ ଗଲେ। ସୋମେଶ ବ୍ୟାଗରୁ ଗୋଟେ ଭଲ ଚୁଡ଼ଦାର କାଢ଼ି କହିଲେ ଦେଖିଲ କେମିତି ହେଇଛି? ଅର୍ପିତା ଦେଖି କହିଲା ୱାଓ ଖୁବ୍ ସୁନ୍ଦର ହୋଇଛି। ସୋମେଶ କହିଲେ କାଲି ଯିବା କଟକ। ମୁଁ ଗୋଟିଏ ଜାଗା କିଣିବି ତୁମ ନାଁରେ କାଲି ରେଜିଷ୍ଟ୍ରି ହେବ। ତୁମେ ଏଇ ଡ୍ରେସ୍ ପିନ୍ଧିକି ଯିବ। ଅର୍ପିତା ଜାଗା କିଣିବା କଥା ଶୁଣି ଖୁସି ହୋଇଗଲା କିନ୍ତୁ ଡ୍ରେସ୍ ପିନ୍ଧା କଥା ଶୁଣି କହିଲା ହେଲେ କେମିତି ପିନ୍ଧିକି ଯିବି କହିଲ? ମୋତେ ଡର ଲାଗୁଛି ବାପା ଆଉ ସାନ ବୋଉଙ୍କ କଥା ତ ଜାଣିଛ। ସୋମେଶ କହିଲେ ପିନ୍ଧ ଦେଖିବା କ'ଣ କହୁଛନ୍ତି। ଏହାପରେ ସୋମେଶ ଲାଇଟ୍ ଅଫ୍ କରିଲେ ଏବଂ ଦୁହେଁ ଖଟ ଉପରକୁ ଯିବା ପରେ ରୋମି ସିଧା ସୋମେଶଙ୍କ ପେଟ ଉପରକୁ ଚଢ଼ିଗଲା। ସାରା ରାତି ସେ ସେମିତି ସୋମେଶଙ୍କ ପେଟ ଉପରେ ଶୋଇ ରୁହେ। ସୋମେଶ ହିଁ ତାକୁ ଛୋଟବେଳୁ ଏଇ ଅଭ୍ୟାସରେ ପକେଇଥିଲେ। ସୋମେଶ ସାରା ରାତି ରୋମିକୁ ପେଟ ଉପରେ ଶୁଆଇ ଟିକେ ହଲଚଲ ହୋଇପାରନ୍ତି ନାହିଁ। ଆଉ ଟିକେ କଡ଼ ଲେଉଟାଇ ତଳେ ଶୁଆଇଲେ ସେ ସାଙ୍ଗେ ସାଙ୍ଗେ କାନ୍ଦି ଉଠେ। ଅର୍ପିତା ସୋମେଶକୁ ଏମିତି ସାରା ରାତି ଚିତ୍ ହୋଇ ଶୋଇବା ଦେଖି ଅଧା ରାତିରୁ ରୋମିକୁ ନିଜ ପେଟ ଉପରକୁ ନେଇ ଆସେ। ରୋମିକୁ ଦୁହେଁ ପ୍ରାଣଠାରୁ ଅଧିକ ଭଲ ପାଉଥିଲେ। ପରଦିନ ସକାଳୁ ଉଠି ଅର୍ପିତା ସକାଳ ପାଇଁ ଜଳଖିଆ କରି ସୁରବାବୁ ଏବଂ ନିମିନାଙ୍କୁ ଦେଇ କହିଲା ସାନ ବୋଉ କମ୍ପାନୀ ପିଲା କିଏ ଦିନ ପାଇଁ ଖାଇବାକୁ ନେଇ ଆସିବ ମୁଁ ଟିକେ କାମ ଅଛି ଯିବି। ଅର୍ପିତା କହିଲା ସିନା। ଅର୍ପିତାର କୁଆଡ଼େ ଯିବା କଥା ଶୁଣି ନିମିନା ହୁଁ ଚୁଁ କହିଲେ ନାହିଁ କିଛି। ଅର୍ପିତା ନିମିନାଙ୍କର ଏମିତି ବ୍ୟବହାର ଅଭ୍ୟସ୍ତ ଥିଲା। ତେଣୁ କିଛି ନ କହି ରୋମିକୁ ଖୁଆଇ ଡ୍ରେସ୍ ପିନ୍ଧାଇ ନିଜେ ଡ୍ରେସ୍ ପିନ୍ଧିଲା ସତ କିନ୍ତୁ ତା ହୃଦୟ ଥରୁଥାଏ ଭୟରେ କାଳେ କ'ଣ କହିବେ ଭାବି। ସୋମେଶ କହିଲେ ଆରେ ବାହାର ଏମିତି ଡରୁଛ କାହିଁକି? ଅର୍ପିତା କହିଲା ନାଇଁ ମୋତେ ଡର ଲାଗୁଛି ସାନ ବୋଉ ଯେମିତି ଲୋକ ନା ହଜାର ଆଡ଼େ ଗପି ଦେବେ। ଅର୍ପିତା ଡ୍ରେସ୍ କାଢ଼ିବାକୁ ଯାଉଛି। ସୋମେଶ କହିଲେ ରୁହ ଡ୍ରେସ୍ କାଢ଼ ନାହିଁ ଗୋଟେ କାମ କର ଡ୍ରେସ୍ ଉପରେ ଗୋଟିଏ ପତଳା ସୂତା ଶାଢ଼ୀ ଗୁଡ଼େଇ ହୋଇପଡ଼ ଗାଁ ଟପିଲେ କାଢ଼ିଦେବ। ଅର୍ପିତା ମନକୁ ସୋମେଶଙ୍କ କଥା ପାଇଲା ତେଣୁ ସେ ଭଲ ସୂତା ଶାଢ଼ୀ ଗୋଟେ କାଢ଼ି ଡ୍ରେସ୍ ଉପରେ ପିନ୍ଧି ପାରିଲା। କିନ୍ତୁ ଗାଡ଼ିରେ ବସିବା ଭିତରେ ହିଁ ନିମିନା ତାକୁ ଖାଇଗଲା ଭଳି ଗୋଡ଼ ଆଡ଼େ ଚାହୁଁଥାନ୍ତି। ଅର୍ପିତା ଗୋଟାପଣେ ଭିତରୁ ଥରୁଥାଏ। ଏହାପରେ ଗାଡ଼ିରେ ବସି ଗାଁ କ୍ରସ୍ କରିବା ପରେ ଅର୍ପିତା ଶାଢ଼ୀ ଖୋଲି ପକାଇ ଗାଡ଼ି ଭିତରେ ରଖିଦେଲା। ସୋମେଶକୁ ଚାହିଁ କହିଲା ଅନେଇଲ ମୋ ପ୍ରାଣ ଯାଇଥିଲା ଆଜି ସାନ ବୋଉ ଯେମିତି ଅନଉଥିଲେ ନା। ସୋମେଶ ହସି ଦେଇ କହିଲେ କେତେ ଡର ତୁମର? ମୁଁ ତ କହୁଛି ପିନ୍ଧିବା ପାଇଁ ପୁଣି ଏତେ ଡର। ଅର୍ପିତା କହିଲା ତୁମେ ବୁଝିପାରିବ ନାହିଁ। ଦୁହେଁ ଜାଗା କିଣି ହୋଟେଲରେ ଖାଉଥାନ୍ତି। ଅମ୍ରିତଙ୍କ ଫୋନ୍ ଆସିଲା। ସୋମେଶ ଫୋନ୍ ଉଠାଇଲେ। ଅମ୍ରିତ କହିଲେ ଭାଇ ନମସ୍କାର ଆପଣ କେଉଁଠି ଏବେ? ସୋମେଶ କହିଲେ ଜାଗା କଥା କହୁଥିଲି ନା ସେଇ କାମରେ ଆସିଛୁ। ଅର୍ପିତା ବି ଆସିଛି। ଅମିତ କହିଲେ ଭାଇ ଅଭିପ୍ସାର ପେନ୍ ଆରମ୍ଭ ହୋଇଯାଇଛି ତାକୁ ଆଣି ଏବେ ନର୍ସିଂ ହୋମ୍ରେ ଆଡ଼ମିଟ୍ କରିଛି। ସୋମେଶ କହିଲେ ଆଚ୍ଛା କେଉଁଠି କୁହ ଆମେ ଅଧଘଣ୍ଟା ଭିତରେ ଯାଉଛୁ। ଫୋନ୍ ପାଇ ସୋମେଶ କହିଲେ ସତରେ ଆଜି ଆମ ପାଇଁ ଲକି ଡେ ଆଜି ଜାଗା କିଣୁଛେ ଆଜି ଆମ ବୋହୂର ଜନ୍ମ ମୁହୂର୍ତ୍ତ। ଅର୍ପିତା ଖୁସି ହୋଇ କହିଲା ହେ ପ୍ରଭୁ ସତରେ ଝିଅଟିଏ ହେଉ ମୋ ଘରର ଲକ୍ଷ୍ମୀ ଆସୁ। ବହୁ ଦିନରୁ ତ ତା ପାଇଁ ଆମେ ଦୁଇ ଚାନ୍ଦ ଅପେକ୍ଷା କରିଛୁ। ସୋମେଶ କହିଲେ ମୋ ମନ କହୁଛି ଝିଅ ହେବ। ଏମାନଙ୍କ କଥା ଶୁଣି ରୋମି ମୁଣ୍ଡରେ ହାତ ବାଡ଼େଇ ପକାଇଲା। ସୋମେଶ କହିଲେ ଓହୋ ମୋ ଧନର ମୁଣ୍ଡଟା ଖରାପ ହୋଇଗଲା କି? ଅର୍ପିତା ରୋମିକୁ ଗେଲ କରି କହିଲା ତୋ କଣ୍ଢେଇ ରାଣୀ ଆସୁଛି ରେ। ସୋମେଶକୁ ଚାହିଁ କହିଲା ଚାଲ ଶୀଘ୍ର ଆଉ ଅପେକ୍ଷା କରି ହେଉନି। ଏବଂ ଅର୍ପିତା ଅଧଘଣ୍ଟା ଭିତରେ ଭୁବନେଶ୍ୱରରେ ପହଞ୍ଚିଗଲେ। ଅମ୍ରିତ ଦୁହିଁଙ୍କୁ ଦେଖି ଖୁସି ହୋଇଗଲା ଏବଂ କହିଲା ଅଭିପ୍ସା ଓଟି ଭିତରେ ଅଛି ମୋତେ ଭାରି ଡର ଲାଗୁଛି। ସୋମେଶ ଅମିତର ପିଠି ଥାପୁଡ଼ାଇ କହିଲେ ବ୍ୟସ୍ତ ହୁଅନି ସବୁ କିଛି ଠିକ୍ରେ ହୋଇଯିବ। ଦୁହିଁଙ୍କ କଥା ଭିତରେ ନର୍ସ ଆସି ଜଣାଇଲା କଂଗ୍ରାଚୁଲେସନ୍ ଝିଅ ହୋଇଛି। ଅମ୍ରିତ ଖୁସି ହୋଇଗଲା ଏବଂ ସୋମେଶକୁ କୁଣ୍ଢାଇ ପକାଇବା ସହ ରାଜେନ୍ଦ୍ର ବାବୁଙ୍କୁ ମୁଣ୍ଡିଆ ମାରିଲା। ଶିଲା ଏବଂ ସାନୁ ଏବଂ ଅଭିପ୍ସାର ଜେଜେମା ଆସି ପହଞ୍ଚିଗଲେ। ଅମ୍ରିତ ଝିଅ ହେବା ଖୁସିରେ ସମସ୍ତଙ୍କୁ ମୁଣ୍ଡିଆ ମାରିଲା। ଅର୍ପିତା ବି ବହୁତ ଖୁସି ହୋଇଗଲା। ଅମ୍ରିତ ସଞ୍ଜୁଙ୍କୁ ଫୋନ୍ କରି କହିଲେ ବୋଉ ତୋର ନାତୁଣୀଟିଏ ହୋଇଛି ଲୋ। ସଞ୍ଜୁ କହିଲେ ହଉ ହଉ ଏବେ ଚୁଟକିକୁ ଧରି ଯାଉଛି ରହ। ନର୍ସ ଭଲ ସଫା କପଡ଼ାରେ ଛୁଆକୁ ଗୁଡ଼େଇ କରି ଆଣି ଅମ୍ରିତ କୋଳକୁ ବଢ଼ାଇଲା। ଅମ୍ରିତ ଝିଅର ମୁହଁ ଯେମିତି ଦେଖିଦେଇଛନ୍ତି ଖୁସିରେ ତାଙ୍କ ଆଖି ଲୋତକପୂର୍ଣ୍ଣ ହୋଇଗଲା। ରାଜେନ୍ଦ୍ର ବାବୁ ଶିଲା ସାନୁ ଅଭିପ୍ସାର ଜେଜ ମା ସୋମେଶ ଅର୍ପିତା ସମସ୍ତେ ଝିଅକୁ ଦେଖି କହିଲେ ପୁରା ମାର କାର୍ବନ କପି।
ଶିଲା ଅମିତ ହାତର ଝିଅକୁ ନେଇ କହିଲେ, ଅଭିପ୍ସା ବି ଜନ୍ମ ବେଳେ ଠିକ୍ ଏମିତି ହୋଇଥିଲା? ଅଭିପ୍ସା ଜେଜେମା ଟିକେ କୋଳକୁ ନେଇ ଅର୍ପିତା ହାତକୁ ବଢ଼େଇ ଦେଇ କହିଲା, ନେଲୋ ମା, ତୋ ବୋହୂକୁ ଟିକେ ଧର। ଅର୍ପିତା ଝିଅକୁ ଧରୁ ଧରୁ ସଞ୍ଜୁ ପଶି ଆସି କହିଲେ, ହଁ, ଶାଶୁ ହାତରୁ ସ୍ୱାଦ ଖାଇବ ବୋଲି ଚାହିଁ ବସିଥିଲା। ଅର୍ପିତା ହସିଦେଲା। ସଞ୍ଜୁ ପର୍ସରୁ 1000 ଟଙ୍କା ବାହାର କରି ଝିଅ ଚାରିକଡ଼େ ବୁଲାଇ ହସ୍ପିଟାଲ ଷ୍ଟାଫଙ୍କୁ ବଢ଼େଇ ଦେଇ କହିଲେ, ନିଅ, ସମସ୍ତେ ମିଠା କିଣି ଖାଇବ। ନର୍ସ ଆସି ଝିଅକୁ ତା ମା ପାଖକୁ ନେଇଗଲା। ରୋମି ଖାଲି ସୋମେଶ କୋଳରେ ଥାଇ କହୁଥାଏ, ଆମ ଝୁଅ ଆମ ଘରକୁ ନେବି। ସମସ୍ତେ ହସି ଦେଇ ରୋମି ଗାଲ ଚିପି କହିଲେ, ହଁ ହଁ, ତମ ଘରକୁ ଯିବ ବଡ଼ ହେଉ। ଅର୍ପିତା ଏବଂ ସୋମେଶ ବି ହସିଦେଲେ। ଅମିତ କହିଲା, ଭାଇ, ମାନସିକ କରିଥିଲି ଝିଅ ହେଲେ ମା ତାରିଣୀଙ୍କ ପାଖକୁ ନଡ଼ିଆ ଦେବି। ସୋମେଶ କହିଲେ, ବ୍ୟସ୍ତ ହୁଅନି, ସେ କାମ ମୁଁ ଗଲା ଭିତରେ କରିଦେବି। ବୋହୂ ମୋର, ମୋ ପାଇଁ ଲକ୍ଷ୍ମୀ। ଆଜି ତା ପାଦ ପଡ଼ୁ ପଡ଼ୁ ଆମେ ଜାଗା କିଣିଛୁ। ମୁଁ ନଡ଼ିଆ କିଣି ବସ୍ରେ ପଠେଇ ଦେବି। କିଛି ସମୟ ପରେ ଅଭିପ୍ସା ଆସିଲା ଷ୍ଟ୍ରେଚରରେ ବୁହା ହୋଇ। ଦେହରେ ପତଳା ହସ୍ପିଟାଲ ଡ୍ରେସ୍ ପଡ଼ିଥାଏ। ପରିସ୍ରା ନଳି ଲାଗିଥାଏ। ଅଭିପ୍ସାକୁ ଆଣି ବେଡ୍ ଉପରେ ଶୁଆଇ ଛୁଆକୁ ମାର ପ୍ରଥମ କଷ କ୍ଷୀର ପିଆଇଲେ ନର୍ସ। ଅଭିପ୍ସା ପଡ଼ିଥାଏ ନିଶ୍ଚଳ ହୋଇ। ଝିଅକୁ ଚାହିଁ ଆଖିରୁ ତାର ଧାର ଧାର ଲୁହ ଗଡ଼ି ଯାଉଥାଏ। ଶିଲା ଅଭିପ୍ସା ଆଖିର ଲୁହ ପୋଛି କହିଲେ, ମୋ ଧନ ଆଖିରେ ଲୁହ କ'ଣ ପାଇଁ? ତୋ ଇଚ୍ଛା ତ ପୂରଣ ହୋଇଛି। ଶିଲା ଅଭିପ୍ସା ପାଦ ପାଖରେ ବସି ତାର ପାଦକୁ ଆଉଁସି ଦେଲେ। ଅଭିପ୍ସା ଚାହିଁଲା ତା ଚାନ୍ଦ ଆଡ଼େ। ଅର୍ପିତା ଅଭିପ୍ସାର ହାତକୁ ମୁଠାଇ କହିଲା, ମୁଁ ଆଜି ବହୁତ ଖୁସି ଲୋ। ଭଗବାନ ଆମ ସମ୍ପର୍କକୁ ଆହୁରି ମଜବୁତ ଡୋରିରେ ବାନ୍ଧିଦେଲେ। ସମସ୍ତେ କଥା ହେଲେ ଝିଅ ନାଁ କ'ଣ ଦେବା? ରାଜେନ୍ଦ୍ର ବାବୁ ଏବଂ ସାନୁ କହିଲେ, ଆମ ପାଇଁ ସେ ଆମ ଗୁଡ଼ିଆ, ବାକି ଝିଅର ଶାଶୁ ଶ୍ୱଶୁର ତା ନାଁ ଦିଅନ୍ତୁ। ସମସ୍ତେ ଯେତେବେଳେ ଅର୍ପିତା ଏବଂ ସୋମେଶକୁ ଚାହିଁଲେ, ସୋମେଶ ହସି ଦେଇ କହିଲେ, ନା, ଜେଜ ଆମ ଗୁରୁଜନ, ଜେଜ ଯାହା ନାଁ ଦେବେ ସେଇଟା ହିଁ କଣ୍ଢେଇର ନାଁ ରହିବ। ସମସ୍ତଙ୍କ ମନକୁ କଥା ପାଇଲା। ଅଭିପ୍ସାର ଜେଜ ବହୁତ ଭାବି ଭାବି କହିଲେ, ଅଭିପ୍ସା ନାଁରେ ମ୍ୟାଚ୍ କରି ଝିଅ ଭଲ ନାଁ ଆୟେଶା ରଖିଲେ କେମିତି ହେବ? ସମସ୍ତେ କହିଲେ, ହଁ, ଖୁବ୍ ସୁନ୍ଦର ନାଁ। ଝିଅର ଭଲ ନାଁ ଆୟେଶା ରଖାଗଲା ଏବଂ ନିକ୍ନେମ୍ ଗୁଡି ରଖାଗଲା। ହସ୍ପିଟାଲରେ କିଛି ସମୟ ରହି ସୋମେଶ ଏବଂ ଅର୍ପିତା ଅଭିପ୍ସାଠାରୁ ବିଦାୟ ନେଲେ। ବାଟରୁ ସୋମେଶ ନଡ଼ିଆ କିଣି ମାଙ୍କ ପାଖକୁ ବସ୍ରେ ପଠେଇ ଦେଲେ। ଅର୍ପିତା ଏବଂ ସୋମେଶ ବାଟ ସାରା ଆୟେଶା କଥା ଗପି ଗପି ଯାଉଥାନ୍ତି। ରୋମି କିନ୍ତୁ ବାରମ୍ବାର ବାଟ ସାରା ଜିଦି କରୁଥାଏ, ଆମ ଝିଅ ଘରକୁ ନେବି। ଅର୍ପିତା ରୋମିକୁ ଗେଲ କରି କହିଲା, ଝିଅ ବଡ଼ ହେଉ ଆସିବ। ଅର୍ପିତା ଏବଂ ସୋମେଶ ବାଟରୁ ମିଠା କିଣି ଘରକୁ ନେଲେ। ସୋମେଶ ଅର୍ପିତାକୁ ଘର ଦୁଆର ମୁହଁରେ ଓହ୍ଲେଇ ଦେଇ ପଳାଇଲେ। ଅର୍ପିତା ଡରୁଥାଏ ଏବଂ ଗୋଟା ପଣେ ଥରୁଥାଏ। ସେ ଡ୍ରେସ୍ ଉପରେ ଶାଢ଼ୀ ଗଳେଇବାକୁ ଭୁଲି ଯାଇଥିଲା। ଡରି ଡରି ଭିତରକୁ ଆସିଲା। ସୁରବାବୁ ଘରେ ନଥିଲେ। ନିମିନା ରମେଶର ସାନ ଭଉଣୀ ସହ ପିଣ୍ଡାରେ ବସି ଦହି ଗୋଳଉଥିଲେ। ଅର୍ପିତା ଘର ଭିତରକୁ ଯାଉ ଯାଉ ନିମିନା କ'ଣ ଠାରିଦେଲେ କେଜାଣି। ରମେଶର ଭଉଣୀ ଅର୍ପିତାକୁ କମେଣ୍ଟ ମାରିଲା। ଅର୍ପିତା ଅଣଶୁଣା କରି ପଳାଇଲା, କିନ୍ତୁ ସେ ବଡ଼ ପାଟିରେ କହିଲା, ହଁ, ଆଜିକାଲି ବହୁତ ଘରେ ପଶୁ ପଶୁ ଘର ଭାଙ୍ଗୁଛନ୍ତି ଲୋ ମା, ଶାଶୁ ଶ୍ୱଶୁରଙ୍କୁ ଖାଇବାକୁ ଦେଉନାହାନ୍ତି। ଅର୍ପିତା ଶୁଣି ଶୁଣି ଶେଷରେ ଡ୍ରେସ୍ ବଦଳେଇ ରୋମିକୁ କାଖରେ ଧରି ଆସି କହିଲା, ମୁଁ ଯଦି ଖାଇବାକୁ ଦେଉନି, ତୁମେ ନେଇଯାଉନ ତୁମ ଘରକୁ, କିଏ ମନା କରୁଛି କି? ସେ ଝିଅ ନିମିନା ସାହସ ପାଇ ଅର୍ପିତା ଉପରେ ଚଢ଼ି ଯାଇ କହିଲା, ମୁଁ ତତେ କହୁନି ଲୋ। ଅର୍ପିତା କହିଲା, ଆଉ କାହାକୁ କହୁଛ? ମୋତେ ଯେତେବେଳେ ଯୋଉଠି ଦେଖୁଛ ଦୁଇ ଭଉଣୀ କମେଣ୍ଟ କରୁଛ। କାହିଁକି କରୁଛ ଏମିତି? ଆଉ ହଁ, ଏ ତୁ ତା କରିବାକୁ ତୁମର ସାହସ କେମିତି ହେଉଛି? ବାହାର ମୋ ଘରୁ। ତୁମ ଘରେ କ'ଣ ହେଲେ ଆମେ ତ ମୁଣ୍ଡ ଖେଳାଉନାହୁଁ। ଆମ ଘରେ ତୁମେମାନେ ସବୁବେଳେ ମୁହଁ ଉଠେଇ କ'ଣ ପାଇଁ ଚାଲି ଆସୁଛ? ସେ କିଛି କହିବା ପୂର୍ବରୁ ନିମିନା କହିଲେ, କାହିଁକି ବାହାରିବେ? ଏଇଟା କ'ଣ ତୋ ଘର କି? ପର ଛୁଆଙ୍କୁ ସପୋର୍ଟ କରି ନିଜ ବୋହୂକୁ ଏମିତି ଅପମାନିତ କରିବା ଅର୍ପିତାକୁ ବହୁତ ବାଧିଲା। ଅର୍ପିତା କଇଁ କଇଁ ହୋଇ କାନ୍ଦି କାନ୍ଦି ସୋମେଶକୁ ଫୋନ୍ କରି ସବୁ କହିଲା। ସୋମେଶକୁ କହିବା ମାତ୍ରେ ନିମିନା କହିଲେ, ହଁ, ଫୋଡ଼ି ପକା, ଆଉ କ'ଣ ଶିଖିଛୁ କି? ଏଇ ଫୋଡ଼ାଫୋଡ଼ି ଶିଖିଛୁ ଆଉ। ଅର୍ପିତା କହିଲା, ସେଇଟା ପରା ମୁଁ ତୁମଠୁ ଶିଖିଛି। ସୋମେଶ ଆସିବା ପୂର୍ବରୁ ସୁରବାବୁ ଆସି ସାରିଥିଲେ। ସାଙ୍ଗମାନେ, ନେକ୍ସଟ ପାର୍ଟରେ ଶୁଣିବା ଶାଶୁ ବୋହୂଙ୍କର ତୁମୁଳ ଯୁଦ୍ଧ। ଅର୍ପିତା ଏତେ ଦିନ ପରେ ମୁହଁ ଖୋଲିଥିବାରୁ ତା ପାଇଁ ତ ନିହାତି ଲାଇକ୍ଟିଏ କରନ୍ତୁ। ଆଉ ହଁ, ଲାଇକ୍ କରି ହାଇପ୍ ବି କରିଦେବେ। ସାଙ୍ଗମାନେ, କାହାଣୀ କେମିତି ଲାଗିଲା ମୋତେ ନିଶ୍ଚୟ କମେଣ୍ଟ କରି ଜଣାଇବେ। ଆଉ ଯଦି ଭଲ ଲାଗିଥାଏ ସବସ୍କ୍ରାଇବ୍ କରି ବେଲ୍ ଆଇକନ୍ ଦବାଇ ଦେବେ।
हिंदी स्टोरी चैनल को विजिट करंतु। यही कहानी डिस्क्रिप्शन में लिंक अच्छी सुंदर सुंदर कहानी अपलोड हो कहानी शुणी सारी सब्सक्राइब करिया केबे भूलिएनी। कहानी आगको बहुत इंटरेस्टिंग हेबो शुनिया पाए अनुरोध रहिला। रहुची नमस्कार, जय जगन्नाथ।